ܟܬܠܢ ܐܕܝܘܡܐ ܐܪܒܥܐ ܕܝܦ̈ܐ ܟܕܐܬܢ ܟܡܚܟܢ ܟܠ ܚܕ ܥܠ ܪܘܚܝܐ ܐܝ ܕܪܒܐ ܡܛܢ ܠܘ ܕܪܓܐ ܕܟܬܢܐ ܐܝ ܒܥܕܘ. ܘܟܬܠܢ ܣܬܝ ܟܕܐܬܝܐ ܝܪܐ ܚܝܠ ܟܡܝܕܐ ܒܬܪ ܡܝܢܝ ܐܘ ܚܒܪܐ، ܟܡܫܓܠܐ ܗܝܐ ܟܡܩܕܡܐ ܚܒܪ̈ܢܐ ܟܠܗ ܘܡܝܕܐ ܕܡܝܢܐ ܕܣܡܗ ܠܥܕܐ. ܐܢܐ ܒܣ ܟܒܥܢܐ ܟܪܝܐ ܕܡܢܐ ܐܝ ܡܬܠܢܘܬܐ ܕܝ projet ܐܢܢܐ ܘܟܝܬܐ ܚܕܐ ܐܫܡܐ ܣܒܝܡ، ܬܡܗܐ، ܩܘܡܝܐ ܘܠܝܢܐ. ܐܝܢܐ ܩܕ ܗܠܟܘ ܡܝܕܐ ܥܠ ܐܝ projet ܕܝܕܢ ܕܟܬܠܢ ܟܡܝܠܐ ܐܝ project ܥܠ ܐܘ ܐܝܢܬܓܪܟܘܢ، ܟܒܟܘ ܡܫܝܠܘܬܘ ܡܝܢܢ ܡܬܪܝܢܐ. ܟܕܘܐܠܢ ܒܬܪ ܓܙܢܐ ܠܒܠܟܝܩܐ ܘܠܗܘܠܢܕܐ ܘܠܓܪܘܦ ܢܥܝܡܘ ܥܡ ܚܕܕܐ، ܗܢܘ ܐܝ projet ܟܕܘܒܐ ܚܩ ܕܫܚܨܢܝ، ܡܘܚܣ ܒܣ ܡܕܥܝܢܢ ܟܘ ܒܙܒܢܐ ܚܝܦܐ، ܐܝ ܡܝܐ ܘܠܝܟܐ ܓܙܢܐ ܘܡܝܕܐ ܕܡܫܓܠܝܢܐ ܥܠܗ ܬܡܐ ܡܢܝܘ. ܬܘܕܝ. ܫܠܡܐ ܘܒܫܝܢܐ ܐܬܝܬܘ. ܐܢܐ ܫܡܝ ܪܫܠ ܚܕܕܘ، ܘܐܕܝܘܡܐ ܟܕܘܝܢܐ ܐܝ ܡܩܕܡܢܝܬܐ ܕܝ ܬܚܪܙܬܐ ܕܟܝܬܐ ܐܕܝܘܡܐ، ܘܐܝ ܬܚܪܙܬܐ ܕܐܫܡܐ ܒܘ ܣܘܝܕܝ Lyckad integration، ܘܟܕܐܬܐ ܐܘ ܣܘܢܪܣܬܢ ܕܟܬܝܐ ܡܬܠܢܐ ܕܝ projet، ܟܬܝܐ ܒܓܘ ܕܐܝܪܘܦܐ، ܟܕܐܬܐ ܡܚܟܐ ܙܘܝܕ ܐܥܠܣܬܢܐ. ܒܣ ܐܕܝܘܡܐ ܟܬܠܢ ܬܚܪܙܬܐ ܡܥܒܥܒܬܐ، ܘܟܬܠܢ ܕܝܦ̈ܐ ܙܡܝܢ̈ܐ، ܟܬ ܗܢܐ ܟܡܚܟܢ ܥܠ ܪܘܚܝܐ ܟܕ ܡܪܠܗ ܐܝ ܡܪܝܡ ܣܬܢܐ، ܐܝ ܕܪܒܐ ܡܛܢ ܠܝ ܕܘܟܬܐ ܕܟܬܢܐ ܗܢܐ ܐܕܝܘܡܐ ܣܬܢܐ. Lyckad integration، ܩܝܚܐ ܟܣܝܡ projet ܗܘܟܐ ܒܓܘ ܕܣܘܝܕ، ܒܓܘ ܕܐܝܪܘܦܐ. ܟܡܢܐ ܐܘ ܣܘܢܪ ܟܡܚܟܐ ܙܘܝܕ ܐܢܐ ܐܘ ܢܝܫܐ ܡܢܝܘ، ܘܩܝ ܚܟ ܠܙܡ ܡܚܬ ܝܩܪܐ ܥܠ ܫܘܠܐ ܟܕ ܕܐܢܝ. ܦܩܘܕ ܣܘܢܪ ܐܢܕܪ. ܐܕܘ ܐܢܐ ܟܡܫܓܢܐ ܥܠ ܐܘ project. ܡܩܡ ܡܫܓܢܐ ܕܡܢܐ ܐܘ ܣܘܪܝܝܐ ܙܐ ܠܬܝܘ ܓܠܒܐ ܬܘܒܐ، ܗܪ ܟܐ ܝܠܦܢܐ، ܡܩܡ 6 ܫܢ̈ܐ ܕܡܢܐ ܐܣܝ ܘܢܐ ܠܣܘܝܕ. ܕܟܕ ܘܢܐ ܡܢ ܬܘܪܟܝܐ ܐܣܝ ܘܢܐ، ܗܪ ܟܐ ܝܠܦܢܐ ܣܘܪܝܝܐ ܘܣܘܝܕܝ ܣܬܐ. ܘܡܕܐ ܠܩܕܪܝܬܘ ܦܗܡܝܬܘ ܡܢܝ، ܒܠܟܝ ܚܒܪܐ ܟܬ ܒܐܢܓܠܝܙܝ، ܒܠܟܝ ܣܬܐ ܓܪܒܢܐ ܒܣܘܝܕܝ ܩܕܡܢܐ ܟܬܒܐ ܕܡܢܐ ܠܢ. ܘܪܚܠ ܐܗ ܚܒܪ̈ܢܐ ܥܘܢܝܢܝ. ܐܕܘ ܐܫܡܐ ܕܘ project ܕܝܕܢ ܒܘ ܐܢܓܠܝܙܝ ܟܬܒܠܝ ܗܪܟܐ. ܝܥܢܝ ܟܝܟܐ ܗܘܟܐ identical ܝܘ، ܝܘܪܦܝ ܓܪܘܚܡ ܟܢܐ ܩܐ ܡܚܘܐ ܫܩܘܠܐ ܒܝܢ ܕܐ ܐܬܪ̈ܘܬܐ، ܒܝܢ ܕܐ ܢܘܫ̈ܐ ܥܝܫܝ ܒܝܘܪܦܝ، ܟܡܝ ܩܦܝܘ best practices، ܝܥܢܝ ܡܢ ܬܘܒܐ ܣܡܟܘ ܒܘ ܐܬܪܐ ܚܕ، ܡܢ ܩܕܪܝܬܘ ܡܝܕܝܬܘ ܡܘ ܐܬܪܐ ܚܪܢܐ ܐܫܢ ܡܙܕܝܬܘ ܥܠܗ ܟܣܝܡܝܬܘ ܐܘ ܕܘܟܬܐ، ܝܥܢܝ ܗܢܐ ܟܘܐ integration، ܗܢܐ ܩܕܪ ܕܘܐ ܐܘ ܩܪܝܐ، ܐܘ education. ܝܥܢܝ ܙܘܟܘ ܠܩܕܡ، ܗܘܟܐ ܝܘ. ܐܚܢܢ ܣܬܐ ܡܚܬܠܢ ܐܘ project ܐܘ ܐܫܡܐ Exchanging Best Practices in the Integration of Assyrians in Europe. ܗܘܟܐ ܝܘ، ܗܢܐ European project ܝܘ، ܟܝܟܐ ܡܚܟܢܐ ܟܪܝܐ ܥܠܗ. ܒܣ ܡܩܡ ܒܕܝܢܐ ܟܝܟܐ ܟܪܝܐ ܡܢ ܥܒܝܪܐ ܝܘ ܒܘ project ܕܡܢܐ ܠܢ. ܐܕܘ ܐܚܢܢ ܐܪܒܥܐ ܫܬܘܬܐ ܝܢܐ، ܐܕܘ ܕܡܢܐ ܐܫܡܐ ܐܝܢ ܣܬܐ ܕܘܬܢ ܟܪܝܐ ܬܪܝ ܬܠܬܐ ܚܒܪ̈ܐ ܟܡܝ ܥܠ ܪܘܚܝܢ. ܐܢܐ ܘܢܘܪܙ، ܢܘܪܙܬܘ، ܡܘ ܐܝܢܢܐ Foundation ܟܣܝܢܐ، ܡܘ ܗܘܠܢܕܐ ܝܘ، ܐܝܢܢܐ Foundation وقف ܝܘ، ܒܣܘܪܝܝܐ وقف ܡܢܝܘ ܠܟܕܢܐ. ܒܣ ܐܚܢܢ ܐܘ ܪܫܝܕܢ أغلب ܟܒܥܝܢܐ ܣܝܡܝܢܐ ܬܪܓܘܡܐ، ܣܝܡܝܢܐ مراجعة ܠܝܘܪܦܝ، نقابة الدول. ܩܝܬܠܢ ܙܘܙ̈ܐ، financial sources، ܙܘܙ̈ܐ ܝܘܪܦܝ، ܝܣܬܘܬ الدول، ܟܣܝܡܝܢܐ ܐܘ ܬܪܓܘܡܐ. ܐܚܢܢ ܡܘ ܩܡܘ ܝܘ ܡܪܠܢ ܠܟܒܥܝܢܐ ܡܕܐ ܡܘ ܥܡܘ، ܝܥܢܝ financially ܒܙܘܙ̈ܐ. ܡܣܬܥܡܠܝܢܐ ܐܙ ܙܘܙ̈ܐ ܒprojects، ܒܣܪ ܟܣܝܡܝܢܐ ܡܕܐ ܡܪܕܘܬܘܝܬ، ܡܕܐ ܐܫܢ ܐܘ ܩܪܝܐ، ܗܘܟܐ ܝܘ. ܡܩܡ ܫܬܐ ܣܡܘܠܢ ܐܘ workshop conference ܕܘ ܥܠ ܐܘ ܣܝܦܐ ܒܗܘܠܢܕܐ. ܐܕܘ ܣܬܐ ܒܘ project ܥܒܝܪܐ ܝܢܐ ܥܡ ܚܒܪ̈ܢܐ. ܟܬܠܢ ܐܕ ܫܬܐ ܣܬܐ workshop ܕܘܐ ܥܠ ܐܘ ܡܘܣܝܩܐ ܕܣܘܪܝܝܐ، ܒܗܘܠܢܕܐ ܢܩܪܬܘ ܟܣܝܡܝܢܐ ܠܗ، ܐܗ ܙܡܪܐ ܝܕܢ، ܐܗ ܡܘܣܝܩܪܐ ܝܕܢ ܟܕܘܬܢ ܟܣܝܡܝܢܐ ܗܘܟܐ mini conference ܕܡܝܢܐ ܐܫܡܐ. ܗܘ ܚܝܕ ܡܢܘ ܐܕ ܬܪܓܘܡܝܙܢ. ܟܝܬܠܢ projects ܕܚܕܪܝܢܐ ܥܠܘ ܠܫܢܐ ܣܘܪܝܝܐ، ܟܒܥܝܢܐ ܡܪܟܒܝܢܐ ܡܕܐ ܬܘܒܐ ܥܠܘ ܥܡܐ، ܡܚܬܝܢܐ ܡܕܐ ܗܘܟܐ online course ܕܡܝܢܐ، ܥܠܘ ܠܫܢܐ ܐܚܢܢ ܡܫܓܠܝܢܐ، ܥܠܘ ܣܘܪܝܬ. ܟܪܝܘ ܗܘܟܐ ܝܘ ܐܝܢܢܐ Foundation. ܐܣܝܪܝܣܟܐ ܐܘܚܕܪܐ ܐܬܘܪܝܐ ܝܬܒܘܪܝ، ܐܘ ܡܪܝܡ ܡܪܠܗ ܗܝܐ ܝܘ ܐܘ ܡܕܪܘܢܣܐ ܒܘ project. ܕܡܢܘ ܠܟ ܠܘܙܡ ܗܬ ܕܡܬ ܡܕܐ. ܠܐ ܝܘܟܐ. ܝܐ، ܬܪܕܝ. ܟܠܝܟܘ ܟܕܝܬܘܠܗ. ܐܘܕܘ ܕܡܢܘ ܡܠܦܢܐ ܥܒܕܘܠܡܣܝܚ ܒܪ ܐܒܪܗܡ، ܝܘܩܢ ܒܪ ܝܘܩܢ، ܕܘܣܐ ܗܟܐ ܢܦܩܘܬ. ܫܠܘܡܘ، ܐܫܡܝ ܥܒܕܘܠܡܣܝܚ ܒܪ ܐܒܪܗܡ، ܐܢܘ ܐܪܕܟܠܘ ܘmanager ܒشركة ܪܒܬܢܘ. ܒܠ ܐܕܝܘܡܐ ܟܡܬܢܘ ܐܘ وقف ܕܝܘܩܢ ܒܪ ܝܘܩܢ، ܡܝܩܡ 1995، ܚܒܪܘ ܡܕܝܕܢ ܕܓܠܒܐ ܟܘܕܥܝܘܠܗ ܝܘܩܢ ܒܪ ܝܘܩܢ، ܡܚܣܐ، ܡܚܬ ܠܗ ܙܘܙ̈ܐ ܒܚܣܪܐ، ܦܬܚ ܠܗ وقف، ܐܚܢܢ ܟܡܘ ܚܒܪܘܢܐ ܟܡܕܒܪܝܢܐ ܠܗ، ܘܬܪܐ ܐܝܫܬܘ ܕ2000، ܣܡܘܠܢܝ ܦܬܚܬܘ ܒܘ ܣܘܝܕ ܒسödertälje، ܡܢ ܐܩܝܘ ܗܘܠ ܐܘܥܕܘ، ܟܝܒܢ ܕܡܝܢܐ ܗܢܝ 35 ܗܘܠ 40 ܝܘܠܘܦ̈ܐ ܡܥܘܢܠܢ ܘܝܘܩܪܝܕܢ ܗܘܠ ܐܘܥܕܘ، ܡܥܕܪܢܘܬܐ ܕܝܘܠܘܦ̈ܐ ܕܩܘܪܢ ܒܘ ܐܬܪܘ. ܘܣܒܒ ܕܝܕܐ، طبعاً ܐܫܡܘ ܙܘܙ̈ܐ ܕܟܬܠܢ، ܘܒܠ ܙܘܙܢܝ ܘܐܫܡܘ ܕܩܘܕܪܝܢܐ ܕܡܥܕܪܝܢܐ ܝܘܠܘܦ̈ܐ ܕܩܘܪܢ ܒܘ ܐܬܪܘ ܠܓܢ ܕܠܐ ܢܦܩܝ ܡܘ ܐܬܪܘ. مع الأسف ܘوضع ܕܘ ܐܬܪܘ ܟܘܕܥܝܢܐ ܐܘܥܕܘ ܓܠܒܐ ܥܣܩܘ ܝܘ، ܘܒܠ ܐܢܐ ܩܚܪܬܘ ܡܚܘܠܝܢܐ ܕܡܕܘܡܝܢܐ ܐܘ ܦܠܚܘܢܢܐ ܕܝܕܢ. ܐܝܫܬܘ ܕܡܠܐ ܠܘ ܣܘܢܪ ܡܝܩܡ ܬܪܬܝ ܫܢ̈ܐ، ܐܝܫܬܘ ܦܠܓܐ، ܗܘܝܘ workshop ܒܪܝܣܬܢ، ܬܡܘܣܬܐ ܡܫܬܘܬܦܠܢ، ܡܢ ܐܩܝܘ ܡܫܓܠܢ ܕܡܝܣܡ projet ܥܡ ܚܕܘܕܐ، ܘܡܘܚܐ ܕܝܘܡܐ ܡܕܚܠܢ ܒܦܪܘܓܬܐ، ܘسeminar ܕܓܕܘܬܐ، ܘسeminar ܒܐܠܡܢܝܐ ܣܓܝܐ، ܓܕܘܐ ܗܘܣܬܐ ܫܝܘܠܐ ܕܘ Integration بين الجيلات. ܐܝ ܫܝܘܠܐ ܕبين الجيلات ܐܝܢܐ ܩܐ ܕܘ Integration ܕܘ ܥܡܝܕܢ ܗܪܟܐ ܒܐܘܪܘܦܐ. ܘطبعاً ܟܠ ܚܕ ܥܙܝܡܘ ܝܘ ܥܡܝܕܢ ܗܡ ܕܠܪܘܠܣܬܐ، ܗܡ ܕܐܠܡܢܝܐܣܬܐ، ܥܙܝܡܘ ܝܘ ܡܦܨܚܝܢܐ ܕܚܙܝܢܐ ܠܟܘܢ، ܘܕܚܙܝܢܐ ܢܘܫ̈ܐ ܡܢܝܟܘܢ ܬܡܘܣܬܐ. ܬܘܕܝܘܬܘ. ܫܠܘܡܘ، ܐܘܢܘ ܐܫܡܝ ܦܛܪܘܣ ܓܒܪܝܠ، ܟܘܬܢܘ ܡܝ ܒܠܟܝܩܐ، ܡܝ ܚܣܪܐ ܕܘ ܚܘܕܪܘ ܒܝܬ ܣܦܪܘ ܣܘܪܝܝܐ ܕܒܠܟܝܩܐ. ܘܒܝܬ ܣܦܪܝܕܢ ܟܬܠܗ ܟܡܠܚܝܢܐ ܒܬܪܝ ܕܪ̈ܒܐ ܟܝܒܢ ܕܡܝܢܐ، ܟܕ ܓܠܒܐ ܡܚܕܪ̈ܐ ܕܣܘܪܝܝܐ. ܡܝ ܩܡܝܬܘ ܟܡܓܪܒܝܢܐ ܕܡܠܦܝܢܐ ܠܘ ܥܡܝܕܢ ܡܠܚܣܢ ܢܥܝܡܐ ܡܝܟܘ ܝܘ ܘܨܠܬܐ، ܘܟܬܠܢ ܡܚܬܝܢܐ ܓܠܒܐ ܝܘܩܪܘ ܪܒܘ ܐܚܢܢ ܥܠܘ ܠܫܢܘ، ܕܘܡܢܘ ܒܬܪܣܬܝ، ܘܕܬܪܝ ܟܬܠܢ ܦܠܚܘܢܐ ܓܠܒܐ ܒܘܠ ܡܠܦܝܢܐ ܐܢ ܢܘܫ̈ܐ ܕܓܥܝܫܝܢܐ ܥܡܝܗ ܡܢܐ ܣܘܪܝܝܐ. ܟܬܠܢ ܡܚܝܕܠܢ ܓܠܒܐ ܩܘܢܦܪܢܣܬ، ܘܟܬܠܢ ܣܝ ܬܚܪܣܝܘܬܐ ܒܘ ܪܕܝܘ، ܒܘ ܦܪܘܣ ܩܘܠܘ ܬܪܘܐ. ܘܟܡܓܪܒܝܢܐ ܝܥܢܝ ܕܡܠܦܝܢܐ ܘܐܢ ܢܘܫ̈ܐ ܕܓܥܝܫܝܢܐ ܒܝܢܘܬܝܗ ܕܡܠܦܝܢܐ ܡܢܐ ܣܘܪܝܝܐ. ܘܒܝ ܦܪܘܓܐ ܕܐܘܪܘܦܐ ܗܪܟܐ ܐܚܢܢ ܣܬܝ ܓܕܘܐܠܢ ܡܝܬܝܬܘ ܒܘ ܝܪܚܘ ܕ8 ܝܘܕ26، ܘܐܚܢܢ ܓܕܘܐ ܐܘ integration ܘܠܫܢܘ، ܡܢ ܬܝܪܘܢܘ ܟܬܠܗ ܚܕ ܥܠܘ ܚܪܢܘ. ܘܗܘܟܐ ܟܬܡܢܘ ܟܪܝܘܝܬ، ܬܘܕܝ ܠܟܘ. ܐܘ project ܕܝܕܢ، project ܝܘܪܘܦܝ ܝܘ، ܝܥܢܝ ܝܘܪܘܦܝ ܟܬܠܗ ܓܠܒܐ projectات، ܒܣ ܟܪܝܘܝܬ lifelong learning program ܝܘ. ܐܕ ܫܬܐ ܐܘ program ܟܬܘܝܡ، ܝܥܢܝ livslangt lærende. ܒܣ ܓܕܘܐ ܐܫܡܗ Erasmus för alla. ܝܐ، ܒܘ ܣܘܝܕܝ ܕܡܢܘ. 5 ܫܢ̈ܐ ܚܪܢܘ. ܟܝܬ ܓܠܒܐ إمكانات ܒܝܘܪܘܦܝ ܥܫܢ ܗܘܟܐ projectات، ܝܥܢܝ ܐܘ integration ܚܕ نقطة ܝܘ، ܒܣ ܝܘܪܘܦܝ ܟܘܒܐ ܡܪܘܠܝ، ܝܥܢܝ ܡܚܘ ܫܩܘܠܘ ܒܝܢ ܐܘ ܥܡܘ ܕܝܘܪܘܦܝ. ܐܚܢܢ ܣܬܐ ܦܠܩܘ ܕܘ ܥܡܘ ܝܘܪܘܦܝܢܐ. ܡܩܝܣ ܟܡܝܢܐ، ܝܥܢܝ ܐܚܢܢ ܗܘܝܢܐ ܡܕܠܢ ܐܘ جنسية ܣܘܝܕܝ ܣܬܐ ܗܪܟܐ، ܓܠܒܐ ܡܢܝܢܐ، ܒܣ automatiquement، ܠܐ ܬܝ automatiquement ܒܣ ܒܣܘܪܝܝܐ، ܒܣ ܝܥܢܝ ܡܚܫܒܝܢܐ European citizens، ܝܥܢܝ ܐܘ جنسية ܕܝܘܪܘܦܝ ܣܬܐ ܩܝܣܠܢ. ܗܘܟܐ ܣܬܐ ܠܘ ܡܢ ܠܪܒܠ ܠܘܙܡ ܡܦܬܟܪܝܢܐ ܪܘܚܝܢܐ. ܗܢܘ ܟܪܝܘ، ܐܢ ܢܘܫ̈ܐ ܟܬܠܢ interesse، ܩܕܪܝ ܫܝܠܝ، ܩܕܪܝܢܐ ܡܚܘ ܫܩܘܠܘ ܕܒܝܢܐ ܥܠܘ projectات ܝܘܪܘܦܝ. ܟܒܥܢܐ ܡܫܓܢܐ ܟܟܐ ܒܘ ܢܝܫܐ ܐܢ ܢܝܫܐ ܕܘ project ܕܝܕܢ، ܐܦܝܐ project، ܘܡܪܝܡ ܡܪܘܐ ܠܗ ܐܗ ܚܒܪܢܐ ܐܣܬܡܪܠܢ، ܘ project ܥܠ ܐܘ integration ܝܘ، ܒܣ ܩܝ ܐܝ ܕܪܒܐ ܡܬܝܢܐ ܒܘ ܕܪܒܐ ܗܢܐ، ܝܥܢܝ ܩܝ ܟܣܝܡܝܢܐ ܡܕܐ ܥܠ ܐܘ integration. ܗܢܐ مهم ܝܘ. ܐܕܘ ܗܘܝܠܢ 50 ܫܢ̈ܐ ܓܫ ܒܐܘܪܘܦܐ. ܝܥܢܝ ܐܘ immigration، ܐܘ ܡܙܠܝܕܢ ܕܐܘܪܘܦܐ ܗܘܝ 50 ܫܢ̈ܐ. ܓܠܒܐ ܢܩܐ ܒܠܟܐ ܡܫܓܠܢ ܥܠ ܐܘ integration، ܐܝ ܕܪܒܐ ܐܬܝܢܐ، ܐܝ ܕܪܒܐ ܗܘܝܢܐ ܗܪܟܐ. ܒܣ ܕܡܢܘ ܠܐ ܓܠܒܐ ܗܘܟܐ systematisk ܡܫܓܠܢ ܥܠ ܐܘ ܫܘܠܐ. ܠܙܡܠܢ ܗܢܐ ܐܘ ܫܘܠܐ ܡܚܬܝܢܐ ܥܠ ܐܘ ܬܒܠܝܬܐ، ܡܫܓܠܝܢܐ ܥܠ ܓܠܒܐ perspective، ܥܠ ܐܘ ܫܘܠܐ، ܥܠ ܐܘ integration، ܡܢ ܣܡܠܢ، ܡܢ ܠܐ ܣܡܠܢ، ܡܢ ܣܡܠܢ ܬܘܒܐ، ܡܢ ܠܐ ܩܕܪܝܢܐ ܣܡܠܢ، ܗܢܐ ܠܙܡ ܣܝܡܝܢܐ ܐܘ محاسبة، ܐܘ محاسبة ܕܘ integration مهم ܝܘ، ܝܥܢܝ ܡܢ ܩܝܣ ܟܡܝܢܐ ܠܙܡ ܗܢܐ ܣܝܡܝܢܐ. ܠܐ ܗܘܟܐ ܡܕܐ systematisk، ܡܕܐ ܦܠܚܢܐ ܠܐ ܟܣܝܡܝܢܐ، ܠܐ ܟܝܪܦܝܢܐ ܣܬܐ. ܟܠ ܢܫܐ ܕܡܢܘ ܟܬܠܗ تجربة ܥܠ ܐܘ integration ܩܝ ܐܢ ܢܫ̈ܐ ܟܠܗ ܗܪܟܐ عايشي، ܝܥܢܝ ܐܬܢ، ܐܘܢ ܢܩܐ ܗܘܢ asielsøkende، asylum seekers، ܒܣܪ ܢܛܝܪܝ ܡܕܠܢ ܐܘ جنسية، ܗܢܝ ܐܗ ܚܟܘܝܐ ܓܠܒܐ ܝܢܐ. ܒܣ ܐܗ تجربة ܡܢ ܩܝܣ ܡܢܩܫܝܢܐ ܗܘܟܐ ܡܢ ܓܠܒܐ ܕܟܘܬܐ، ܚܙܝܢܐ ܬܘܬܪ ܡܢ ܣܡܠܢ، ܡܢ ܠܐ ܣܡܠܢ. ܗܪܟܐ ܟܬܒܠܝ ܡܕܐ ܣܘܪܝܘܝܐ، ܠܝܟܘܢܐ ܐܙܘܠܐ. ܡܩܡ ܟܬܒܘ ܬܚܪܙܬܐ ܒܘ ܣܘܪܝܘܝܐ TV، ܢܩܒܬ ܦܪܓ ܐܘܢܘ. ܒܘ ܬܚܪܙܬܐ ܡܕܐ interessant ܟܬܒܘ، أغلب ܘܒܘ program، ܐܚܢܢ ܣܬܐ ܟܬܠܢ عادة، ܡܫܓܠܝ ܒܐ ܐܢ ܢܫ̈ܐ ܙܢ، ܐܗ ܦܘܠܝܛܝܩܘܪܐ، ܐܢ ܢܫ̈ܐ expert، ܐܢ ܢܫ̈ܐ ܚܫܒܝ ܪܘܚܝܢ ܥܠ ܐܘ ܓܘܠ، ܥܠ ܐܘ ܐܬܪܐ. ܟܠ ܢܩܐ ܐܘ focus ܥܠ ܐܘ ܐܬܪܐ ܗܘܐ. ܡܢ ܟܘܒܐ ܒܬܘܪܟܝܐ، ܡܢ ܟܘܒܐ ܒܣܘܪܝܐ، ܡܢ ܟܘܒܐ ܒܥܝܪܩ، ܡܢ ܟܘܒܐ ܒܬܪ ܥܒܕܝܢ، ܗܘܟܐ. ܝܥܢܝ ܓܠܒܐ macro perspective، ܐܕܘܣܐ. ܒܣ ܠܐ ܚܙܝܠܝ ܬܚܪܙܬܐ ܒܥܕܐ ܗܘܟܐ ܡܫܓܠ، ܡܚܬ ܐܘ focus ܡܢ ܠܝܟܘܢܐ ܐܙܘܠܐ ܒܘ ܓܘܠܘܬܐ. ܟܬ ܚܒܪܘ، ܝܥܢܝ ܗܬ ܠܐ ܟܡܦܬܟܪܬ ܐܘ ܒܝܬܝܙܘܟ، ܠܐ ܩܕܪܬ ܥܕܪܬ ܠܪܘܣܬܐ. ܡܢ ܩܝܣ ܟܡܝܢܐ، ܡܢ ܩܝܣ ܡܩܒܠܝܢܐ، ܡܢ ܩܝܣ ܠܐ ܡܩܒܠܝܢܐ ܣܬܐ، ܠܐ ܟܚܪܘ. ܐܘ ܓܘܠܘܬܐ، ܐܘ diaspora، ܝܥܢܝ ܝܘܪܘܦܝ، ܐܡܪܝܟܐ، ܐܝܟܘܢܐ، ܠܝܬ فرق. ܗܘܝ ܒܝܬܐ ܚܕܬܐ ܥܠܝܢܐ. ܝܥܢܝ ܗܢܐ ܠܙܡ ܡܦܬܟܪܝܢܐ ܥܠܗ ܟܟܐ ܐܪܢܝܙܢ ܐܫܢ ܝܘܬܒ ܕܘܟܬܐ. ܐܘ ܐܬܪܐ ܗܫ ܬܡܐ ܝܘ. ܒܣ ܓܠܒܐ ܡܢܝܟܘ ܣܬܐ ܟܕܝ، ܐܕܘ ܓܠܒܐ ܩܛܪܐ ܟܬܠܢ ܒܣܘܪܝܐ، ܠܐ ܟܒܥܢܐ ܐܘܒܪܢܐ. ܒܠܟܐ ܐܢ ܢܫ̈ܐ ܙܢ ܣܬܐ ܟܒܥܝ ܗܘܘ ܬܪܓܡܐ ܗܪܟܐ ܡܕܐ ܟܘܐ ܥܠ ܣܘܪܝܐ. ܒܣ ܕܡܢܘ ܡܕܐ ܚܒܪܘ، ܗܪܟܐ ܐܚܢܢ ܒܘ integration، ܝܥܢܝ ܐܘ ܒܝܬܐ، ܐܘ ܫܘܓܠܢܐ ܗܪܟܐ ܠܐ ܟܘܐ ܬܘܒܐ، ܠܐ ܩܕܪܝܢܐ ܥܕܪܝܢܐ ܠܘ ܐܬܪܐ ܣܬܐ. ܝܥܢܝ ܐܘ logic ܠܙܡ ܕܘܐ ܗܪܟܐ. ܡܩܡ ܐܘ focus ܗܪܟܐ، ܡܢ ܩܝܣ ܫܘܫܬܝܢܐ، ܗܐ ܩܝܣ ܐܘ ܩܘܠܝܙܢ ܬܘܬܪ ܘܢܦܩ ܒܘ ܐܬܪܐ ܣܬܐ. ܝܥܢܝ ܐܕܘ ܒܣܘܪܝܐ ܠܐ ܩܕܪܝܬܘ ܣܝܡܝܬܘ ܡܕܐ، ܓܠܒܐ ܡܕܐ ܪܒܐ ܝܘ. ܝܥܢܝ ܐܗ ܫܬܐܣܝܕܢ ܣܬܐ ܐܕܘ ܥܒܝܪܐ ܝܢܐ، ܒܣ ܐܕܘ ܒܐܡܪܝܟܐ ܥܒܝܪܐ ܝܢܐ ܘܐܗ دولة ܥܒܝܪܐ ܝܢܐ، ܒܣ ܟܒܥܝܬܘ، ܝܥܢܝ ܡܬܐܣܪܝܬܘ ܥܠ ܐܘ سياسة، ܗܪܟܐ ܠܙܡ ܕܘܝܢܐ ܬܘܒܐ. ܗܢܐ ܕܡܢܘ. ܝܐ، ܐܘ ܢܝܫܐ ܕܘ project ܡܪܠܢ، ܝܥܢܝ ܡܢ ܣܡܠܢ، ܐܝܟܐ ܐܬܝܢܐ ܒܘ ܓܘܠܘܬܐ، ܡܢ ܩܛܪܐ ܟܬܠܢ ܒܘ ܓܘܠܘܬܐ. ܝܥܢܝ ܐܗ ܬܪܝ ܚܣܪܐ. ܡܢ ܣܡܠܢ positive، ܡܢ ܣܡܠܢ negative، ܡܢ ܣܡܠܢ ܬܘܒܐ، ܡܢ ܣܡܠܢ ܠܐ ܬܘܒܐ. ܗܢܐ ܠܙܡ ܡܚܬܝܢܐ ܥܠ ܐܘ ܬܒܠܝܬܐ. ܗܘܟܐ ܫܘܠܐ ܟܬ ܫܐܐ ܗܘܠܢ ܒܘ project ܣܬܐ. ܡܢ ܩܛܪܐ ܟܬܠܢ ܒܘ integration، ܡܢ ܢܛܪܠܢ ܝܥܢܝ، ܓܠܒܐ ܡܢܝܢܐ ܙܝܥܝܢܐ ܒܘ integration ܟܡܝܢܐ، ܐܘܠ ܡܕܐ ܡܚܝܢܐ ܟܥܒܪ، ܝܥܢܝ ܟܫܒܘܠܐ، ܐܗܐ، ܦܫܪܝܢܐ. ܒܝܘܪܘܦܝ ܦܫܪܝܢܐ. ܡܩܡ 30 ܫܢ̈ܐ ܐܘܢܐ ܩܪܝܠܝ ܡܣܐܬ، ܐܘ ܥܡܝܙܢ ܐܬܝ ܗܘܐ ܚܬܘ، ܡܚܬܝܒܘ ܡܕܐ ܐܘܟܐ ܒܬܪ 50 ܫܢ̈ܐ ܣܘܪܝܝܐ ܠܐ ܟܦܘܝܫ، ܗܘܟܐ ܟܙܢ، ܒܬܪ ܣܘܪܝܝܐ ܠܐ ܟܦܘܝܫ ܒܐܘܪܘܦܐ، ܐܘܪܘܦܐ. ܗܘܟܐ ܙܘܚܬܘ ܟܬܒܘ ܪܓܠܒܐ. ܒܠܟܐ ܐܘ ܙܘܚܬܘ ناقص، ܐܫܢܐ ܦܝܬܝ، ܒܣ ܐܘ ܙܘܚܬܘ ܗܫ ܟܝܬ. ܝܥܢܝ ܠܘܙܡ ܡܣܟܪܝܢܐ ܡܢ ܩܛܪܘ ܟܝܬܠܢ، ܒܣ ܠܘ ܒܣ ܡܕܐ ܐܟ ܩܛܪܐ، ܠܘܙܡ ܡܣܟܪܝܢܐ ܐܘ ܡܕܐ ܡܢ ܣܡܢܣܬܐ. ܐܕܝܘܡ ܐܣܬܐܙܬܢ ܐܘܪܢܝܘ ܕܘ seminar، ܐܕܝܘܡ ܟܣܝܡܝܢܣܬܐ، ܟܒܥܝܢܐ ܡܚܦܝܢܐ positieve voorbeelden، ܝܥܢܝ ܗܘܟܐ framgangsrijke voorbeelden، ܐܘ ܡܕܐ ܬܘܒܘ ܣܡܠܢ، ܝܥܢܝ ܐܢ ܐܦ ܦܪܨܘܦܝܙܢ ܐܝ ܕܪܒܘ ܐܬܢ ܐܘ ܕܘܟܘܬܘ ܐܘܕܘ ܡܬܢ، ܟܒܥܝܢܐ ܡܚܦܝܢܐ، ܟܝܬ ܓܠܒܐ ܢܘܫܣܬܐ. ܒܠܟܐ ܐܘܕܘ ܐܪܒܥܐ ܦܪܨܘܦܐ ܢܩܠܐ، ܐܘ ܡܪܝܡ، ܐܘ ܫܠܚܬܘ ܕܘ Assyriska Föreningen ܗܪܟܐ، Göteborg. ܒܣ، ܝܥܢܝ، ܐܫܢ ܠܘܬܐܝܢܐ ܡܢ positive ܩܕܪܝܢܐ ܣܝܡܝܢܐ ܒܘ ܓܘܠܘܬܘܣܬܐ. ܘ ܕܬܪܝ ܢܝܫܐ ܕܘ project ܓܠܒܐ مهم، ܐܝ ܕܪܒܘܝܐ ܐܘ génération ܩܐܡ ܒܘ ܓܘܠܘܬܘ. ܘܐܝ ܕܪܒܘܝܐ ܐܘ ܕܪܘܡ ܕܝܕܗ. ܡܢ ܣܡܠܗ، ܡܢ ܠܬܪܠܗ. ܠܘ ܒܣ، ܝܥܢܝ، ܐܘ ܥܡܘ، ܐܘ génération، ܐܘ جيل ܕܩܡܘܝܘ ܐܬܝ ܒܘ ܓܘܠܘܬܘ. ܐܘ génération ܗܪܟܐ ܗܘܝ، ܗܪܟܐ ܩܐܡ. ܒܘ literature ܟܡܝܢܐ second generation، second generation ܕܐ immigrants، ܕܐ ܢܘܟܪ̈ܝܐ، ܐܢ ܢܘܫ̈ܐ ܗܪܟܐ ܩܐܡܝܢܐ. ܗܘܟܐ ܝܘ. ܡܢ ܩܛܪܐ ܟܝܬ ܒܝܢܐ ܕܐ génération، ܗܢܐ ܕܡܢܘ ܓܠܒܐ ܡܕܐ actief ܝܘ، ܝܥܢܝ actueel ܝܘ، ܟܠ ܐܝܩܪܬܘ ܓܫ ܟܝܬܠܗ ܗܘܟܐ ܩܛܪܣܬܐ. ܗܢܘܣܬܐ ܐܘ problem ܕܘ integration ܝܘ. ܟܡܝ ܚܒܪܘ، ܐ link، ܝܥܢܝ ܐܘ ܓܫܪܘ ܒܝܢܐ ܕܐ génération، ܒܝܢܐ ܕܐ جيلات، ܠܐ ܟܥܒܕ ܬܘܒܘ، ܝܥܢܝ ܐܢ ܢܘܫ̈ܐ ܠܐ ܟܗܘܙܢ ܡܚܘ ܫܩܘܠܘ ܝܠܦܘܢܘ ܠܐ ܟܗܘܐ ܒܝܢܐ ܕܐ جيلات، ܝܥܢܝ ܒܣܪ ܕܘܒܐ ܓܠܒܐ ܩܛܪܐ. ܝܥܢܝ ܠܐ ܩܕܪܝܬܘ ܣܝܡܝܬܘ control، ܝܥܢܝ ܐܢ ܢܝܡܬܟܘ ܝܪܒܝ ܠܘ ܒܘ تأثير ܕܣܩܘ، ܒܣ، ܝܥܢܝ ܐܘ تأثير ܠܐ ܟܦܗܡܝܢܐ، ܝܥܢܝ ܗܬܘ ܟܬܟܘ، ܝܥܢܝ ܒܡܘ ܡܘܡܘ حق ܟܠ ܡܕܐ ܩܪܝܬܘ ܥܠ ܐܢ ܢܝܡܬܟܘ. ܗܢܘ ܐܕܝܘܡ ܟܡܫܓܪܝܢܐ ܡܢ ܘܐ ܣܘܝܕܝ، ܛܥܝܢܘ ܐܫܡܐ ܒܣ upward mobility ܟܡܝܠܗ. ܐܝ ܕܪܒܘ ܐܢ ܢܘܫ̈ܐ ܒܘ ܟܢܫܝܘ ܪܒܘ، ܒܘ ܟܢܫܝܘ ܣܘܝܕܝܬܘ ܝܣܝܩܝ ܠܠܥܠ، ܝܥܢܝ ܡܕܥܪܠܢ ܪܘܚܝܢ، ܡܕܥܪܠܢ ܪܘܚܝܢ ܕܡܢܘ، ܗܘܟܐ ܝܘ. ܐܢܐ ܡܫܓܠܝܢܐ ܘܟܝܟܐ ܦܬܢܘ، ܐܢܐ ܐܘ ܢܝܫܘ ܗܕܬ ܐܚܪܢܣܬܐ، ܝܥܢܝ مهم، ܠܘܙܡ ܡܚܬܝܢܐ ܥܠ ܬܒܠܝܣܘ، ܐܢ ܢܝܫܝܙܢ ܐܝ ܕܪܒܘ ܫܘܫܬܠܢ ܪܘܚܝܢ ܒܘ ܓܘܠܘܬܘ. ܐܝ ܕܪܒܘ ܘܢ ܒܘ ܐܬܪܘ، ܒܣ ܐܘܕܘ ܐܝ ܕܪܒܘ ܗܘܢ. ܗܢܘܣܬܐ ܠܙܡܢܢ ܗܘܟܐ focus خصوصي، specific focus ܠܙܡܢܢ. ܐܫܢ ܗܢܘܣܬܐ ܟܕܘܝܠܢ ܬܪܓܘܡܘ ܕܡܢܘ. ܐܘ ܢܝܫܘ ܐܚܪܢܘܣܬܐ ܒܘ project ܡܪܠܢ ܟܠ ܡܕܐ ܡܫܓܠܝܢܐ ܒܘ ܗܪܘܝܘ ܥܒܪܝܢܐ ܠܘ ܗܘܝܬܘ، ܐܘ identity ܡܢ ܘܐ، ܐܘ ܣܘܪܝܘ؟ ܗܝܘܬܘ، ܐܝ. ܐܘ ܗܝܘܬܘ. ܡܢ علاقة ܟܝܬ ܐܘ ܗܝܘܬܘ ܐܘ integration. ܐܚܢܢ ܡܕܠܢ ܗܐ ܦܠܩܘ identitetsmarkör ܟܡܝܠܗ، ܐܘ ܠܫܢܘ ܥܠ ܐܘ integration. ܓܠܒܐ ܗܙܝܠܢ مهم. ܝܥܢܝ ܒܠܟܐ ܐܢ ܢܘܫ̈ܐ ܟܠܝܢܐ ܟܝܬܠܢ ܙܘܚܬܘ، ܒܣ ܕܡܢܘ ܐܘ ܠܫܢܘ، ܐܢ ܢܘܫܝܙܢ ܐܘ جيل ܩܐܡ ܗܪܟܐ ܝܠܦܝ، ܐܘ ܠܫܢܘ ܬܘܪܐ ܪܘܚܗ، ܒܣܪ ܐܘ ܦܘܫܪܘ ܠܐ ܟܕܘܒܣܬܐ. ܝܥܢܝ ܓܠܒܐ مهم ܝܘ. ܝܥܢܝ ܗܪܟܣܬܐ ܚܕܪܠܢ ܡܚܬܠܢ ܒܘ program ܗܐ seminar ܟܕܘܒܐ ܒܠܟܝܩܐ، ܥܠ ܐܘ integration، ܥܠ ܐܘ ܠܫܢܘ. ܗܢܘ ܡܪܠܝ ܕܡܢܘ ܠܐ ܟܡܙܕܢܘ ܥܠܗ، ܒܣ ܟܒܥܝܢܐ ܡܚܘ ܫܩܘܠܘ. ܒܣ ܟܪܝܘܝܬ ܕܡܢܘ، ܡܢ ܩܝܣ ܡܦܬܟܪܝܢܐ ܟܝܬܠܢ ܓܠܒܐ ܡܕܐ ܥܡ ܚܕܘܕܐ، ܟܝܬܠܢ أهل ܒܐܠܡܢܝܐ، ܗܘܠܢܕܐ، ܒܠܟܝܩܐ، ܐܘܪܘܦܐ ܟܠܗ ܐܝܟܘܢܐ. ܒܣ ܐܘ ܐܝܢܬܓܪܣܝܘܢ، ܐܘ practices، ܝܥܢܝ ܐܘ ܡܕܐ ܗܘܝܠܢ، ܐܘ تجربة ܗܘܝܠܢ، ܟܠ ܐܬܪܐ ܟܬܠܗ ܡܕܐ ܚܨܘܨܝ ܐܣܬܗ، ܡܕܐ ܥܠ ܪܘܚܐ ܐܣܬܗ. ܠܐܙܡ ܗܘܟܣܬܗ ܡܚܘܐ ܫܩܘܠܐ، ܠܐܙܡ محاسبة ܣܝܡܝܢܐ، ܠܐܙܡ ܡܫܓܠܝܢܐ ܥܠܗ ܙܬܪ، ܐܫܢ ܗܙܝܢܐ ܡܢ ܛܘܒܐ ܣܡܠܗ ܥܠ ܡܢ، ܡܢ ܩܛܪܐ ܗܘܝܠܗ ܥܠ ܡܢ، ܡܢ ܝܘ ܐܘ سبب ܕܝܕܗ ܐܣܬܗ. نقابات ܟܠ سبب ܠܩܕܪܝܬܘ ܥܣܪܝܬܘ ܐܘ ܥܡܐ ܕܝܕܢ، ܒܣ ܟܝܬ فرقية ܒܝܢ ܕܐ سياسة ܕܐ ܐܘ ܐܝܢܬܓܪܣܝܘܢ ܕܐ ܕܘܠܐ ܐܣܬܗ. ܐܠܡܢܝܐ ܓܪܝ ܐܘ ܐܝܢܬܓܪܣܝܘܢ، ܐܘ سياسة ܕܐܘ ܐܝܢܬܓܪܣܝܘܢ، ܐܣܒܬ ܓܪܝ. ܡܕܐ ܟܪܝܐ ܕܡܢܐ ܥܠ ܗܢܐ مهم ܝܘ، ܟܬܠܢ ܙܘܚܬܐ ܡܪܠܝ، ܐܘ ܙܘܚܬܐ ܒܟܠ ܟܢܘܫܝܐ ܟܝܬ، ܝܥܢܝ ܠܐ ܙܘܚܬܐ ܠܟܐ ܗܘܐ، ܒܣ ܐ ܟܢܘܫܝܐ ܪܒܐ ܐ ܕܘܠܬ أغلب ܐܘ ܙܘܚܬܐ ܟܣܝܡܝ control، ܟܡܝܠܗ risk management، okay؟ Risk management، ܒܣ ܐܣܬܗ ܡܚܬܝ strategies ܗܘܟܐ ܡܕܐ. ܐܚܢܢ ܐܣܬܗ ܟܬܠܢ ܙܘܚܬܐ، ܒܣ ܐܘ نقطة ܢܩܘܨܐ ܡܢ ܝܘ، ܠܝܬܠܢ risk management، ܝܥܢܝ ܠܟܐ ܕܝܢܐ ܡܢ ܟܣܝܡܝܢܐ، ܠܝܬܠܢ استراتيجي، ܝܥܢܝ ܗܘܟܐ ܡܕܐ ܕܡܢܐ. ܢܩܨܐ ܕܘܝܠܢ negative reflection ܕܡܝܢܐ، ܗܘܟܐ. ܡܢ ܟܘܐ ܒܘ ܐܝܢܬܓܪܣܝܘܢ ܥܠ ܫܘܠܐ، ܐܢ ܐܢܫ̈ܐ ܟܝܟܐ ܫܘܫܝܬܘ ܪܘܚܝܢ، ܐܘ reflection غلبة ܢܘܦܩ نقابات ܒܘ ܥܡܐ ܟܡܝ، ܛܥܝ ܪܘܚܗ. ܐܘ ܒܪܡܠܗ ܚܨܗ ܠܘ ܥܡܐ. ܐܘ ܓܦܫܪܝܢܐ، ܗܘܟܐ ܡܕܐ. ܝܥܢܝ ܗܢܝ ܕܡܢܐ ܟܘܣܢ ܡܘ ܙܘܚܬܐ، ܒܣ ܠܐܙܡ ܡܚܬܝܢܐ in a positive context، ܝܥܢܝ ܕܡܝܢܐ positive ܣܡܢ. ܝܥܢܝ ܗܢܐ ܕܘܝܠܢ risk management، ܗܢܐ ܟܝܟܐ ܡܫܓܠܝܢܐ ܒܣܪ. ܐܫܢ ܐܘ ܐܝܢܬܓܪܣܝܘܢ ܠܝܬ ܡܕܐ ܪܟܬܐ ܚܕܝܪܐ. ܠܩܕܪܝܢܐ ܢܬܪܝܢܐ ܡܕܐ ܗܘܟܐ ܣܘܡܐ، ܗܘܟܐ ܕܘܒܐ. ܐܘ ܡܕܐ ܛܘܒܐ ܡܢ ܝܘ، ܠܐܙܡ مناقشيܢܐ ܩܦܢܐ ܐܡܚܬܘܕܐ. ܬܘܕܝ ܐܫܢ ܡܙܠܝܟܘ، ܬܘܕܝ ܐܫܢ ܬܢܐ. ܬܘܕܝ ܣܘܢܪ. ܓܠܒܐ ܫܘܠܐ ܪܒܐ ܡܚܬܠܘܟ ܦܪܣܠܘܟ ܐܕܝܘܡܐ. ܘܠܟ ܡܬܝܩܢܢܐ ܐܕܝܘܡܐ ܐܘ ܢܝܫܐ ܕܟܬܠܢ إنه ܩܕܪܝܢܐ ܡܦܢܝܢܐ ܒܫܘܠܐ ܐܢܝ ܟܠܗ ܣܘܢܪ. ܡܘܚܐ ܟܝܬܘ project ܕܟܬܝܘ ܒܟܡܐ ܫܢ̈ܐ ܣܬܢܐ. ܒܣ ܓܠܒܐ ܘܠܨܘܝܐ ܚܕ ܡܥܠܝܠܢ ܠܘ ܟܢܫܐ ܠܘ مجتمع ܘܚܕ ܩܘܕܪ ܕܪܣܐ ܣܬܢܐ. ܫܘܠܐ ܚܕ إنه افتكر ܠܝ ܒܘ ܘܝܢܐ ܩܕ ܡܚܬܘܠܘܟ ܣܘܢܪ إنه ܟܬܘܠܘܟ ܠܝܟܘܢܐ ܐܙܘܠܐ. ܘܫܘܠܐ ܕܐܢܘ ܣܬܢܐ افتكر ܠܝ إنه ܥܕܐ ܠܝܟܘ ܡܛܝܢܐ ܚܕ ܩܘܕܪ ܨܘܝܐ ܡܫܟܠ ܕܟܪܬ ܠܓܢܐ، ܚܕ ܚܘܙܘ ܥܡܝܕܢ ܐܝܟܘ ܝܘ ܥܕܐ ܒܐܘܪܝܦܝ، ܐܓܢ ܚܕ ܩܘܕܪ ܕܘܕܥ ܣܬܢܐ ܡܢ ܕܘܣܬ ܚܕ ܓܡܘܝܕ ܠܩܕܡ.